ຊິໄປທົວປັກກິ່ງ ກຳລັງເຂົ້າມາເຊັກອິນຢູ່ສະໜາມບິນວັດໄຕ. Off during the flight. Meantime. ລໍຖ້າກະເປົາ ລໍຖ້າກະເປົາຢູ່ສະໜາມບິນປັກກິ່ງ. ນີ້ມາຮອດໂຮງແຮມຟ້າທຽນຖານໂຮເທວ ທຽນຖານໂຮເທວປັກກິ່ງ ກາງກຸງປັກກິ່ງ. ອັນນີ້ກຳລັງກິນເຂົ້າເຊົ້າຢູ່ທີ່ຊັ້ນໜຶ່ງໂຮງແຮມທຽນຖານໂຮເທວ. ໂອເຄ ລີບໆ ບາງທ່ານ ຫຼາຍທ່ານ. ສາມຄູ່ເລີຍ ກ່ອງສາມຄູ່ເລີຍ. ໃນສະໄໝໂບຮານໃຫ້ພັກຕົງນີ້ ເຂົາພັກຢູ່ຕົງໄຫນ? ພັກທີ່ສາລາຊະວັງຕົງຂ້າມ. ເມື່ອກ່ອນນະຄັບ ລະດູໃບໄມ້ຜລິ ລະດູໃບໄມ້ຜລິນະຄັບ ກໍຄືວັນທີ 22 ເດືອນ 3 ລະດູໃບເຂົ້າ ລະດູໃບໄມ້ຜລິ ຄົນຈີນນະຄັບ ຄິດວ່າເປັນຢ່າງນັ້ນ. ວັນທີ 22 ເອົາໝວກອອກ ເດືອນ 3 ແລ້ວກໍມາທີ່ນີ້ ຢູ່ທີ່ນີ້ 3 ວັນ 3 ວັນກໍຄືເຖິງວັນທີ 3 ທຳພິທີບູຊາສະຫວັນ. ທຳໄມເຂົາຕ້ອງບູຊາສະຫວັນ? ເພາະອະໄລນະຄັບ? ເພາະວ່າພໍ່ແມ່ເຂົາວ່າຕົວເອງເປັນລູກຊາຍຂອງສະຫວັນ ເຂົ້າໃຈວ່າເປັນລູກຊາຍຂອງສະຫວັນ ສະຫວັນ. ໂອເຄ ໂອເຄ ໄປຄັບ ທ່ານແອນ ໂອເຄ ໂອເຄຄັບ ຢ່າລືມກ້ອງນະຄັບ ຢ່າລືມກ້ອງນະຄັບ. ຂອງໃຄ ຂອງໃຄ ຢ່າລືມ ໂອເຄ ໄປ. ເວົ້າເລີຍ ເວົ້າເລີຍ. 就在這裡，2點到4點的時候，你許願嗎？雙手合十，許三個願望。多少？走。 ไม่ใช่ของเรานะครับ ช่วยบอกหน่อยนะครับ ຊື້ມາທຸກຫົວມື້ເນາະ. ບັດເອີຍ ຝັ່ງໂນ້ນນີ້ກໍເປັນທຳນຽບ ທຳນຽບຂອງຜູ້ນຳສູງສຸດຂອງເມືອງຈີນນີ້ ກໍຄືຫົວໜ້າເມືອງຈີນຢູ່ຝັ່ງໂນ້ນນີ້ຄັບ ໜ້າຈະກຳລັງສ້າງຢູ່ຕົງນັ້ນນີ້ຄັບ ນີ້ເປັນທຳນຽບຂອງລັດຖະບານຈີນນີ້ຄັບ ທີ່ດ້ານໜ້າ ເຮົາສັງເກດດູວ່າ ຕັ້ງໂອລົດຂອງມັງກອນໃນການສອງອົງ ແຕ່ວ່າບອກແລ້ວ ພວກໄດ້ນິຍົມຕັ້ງໂອລົດຂອງມັງກອນອະໄລ ສາມອົງ ທັງໝົດນີ້ກໍເກົ້າອົງ ນິຍົມຕັ້ງສາມອົງ ສິງໂຕ ນີ້ໂອລົດຄົນໂຕຂອງມັງກອນເລີຍຄັບ ລູກຊາຍຄົນໂຕຂອງມັງກອນ ແລ້ວກໍຂ້າງບົນອົງນັ້ນ ອົງນັ້ນຄືອະໄລ? ໄມ່ໃຊ່ກິເລນ ເພາະວ່າເຮົາໄດ້ຫັນກິເລນ ນີ້ອັນນັ້ນຮຽກວ່າຜີເຈ້ຍ ຜີເຈ້ຍ ອາຄານນີ້ເປັນໃຫຍ່ທີ່ສຸດແລ້ວ ໄມ່ມີອາຄານໄຫນໃຫຍ່ກວ່າທີ່ນີ້ອີກ. ຂອງຄ້າງຢູ່ຕົງໄຫນ? ຂອງຄ້າງຢູ່ຕົງໄຫນ? ຂອງຄ້າງຢູ່ທີ່ໄຕ້ຫວັນໝົດແລ້ວ. ທຳໄມຢູ່ທີ່ໄຕ້ຫວັນ? ເມື່ອກີ້ຕາວັນບອກວ່າ ປີ ຄ.ສ. 1949 ປະທານເໝົາ ຮຽນຢູ່ຂ້າງບົນປະກາດວ່າສາທາລະນະລັດ ຂ້າງລ່າງມີຫຼາຍໆບາດ 300 ບາດໄປ ໃຊ່ໄໝ? ທຳກັບເຂົ້າແລ້ວ ຢູ່ເຢັນໄປສຸກນະຄັບ ຈັດພິທີໃຫຍ່ໆ ທີ່ນີ້ ໂອ້ ຈະຕຸລັດຈຽນເໝິນ. ດ້ານໜ້າ ຫູຕາ ທີ່ນີ້ຫູຕາ ທຳໄມຫູຕາ ຫູຕາ? ມີສິງໂຕຫູຕົກ ເພາະວ່າຮົງເຕ້ມີເມຍຫຼາຍຄົນ ຮົງເຕ້ບໍ່ຢາກນອນ ແຕ່ວ່າສິງໂຕເສຍໃຈ ເລີຍເຮັດໃຫ້ສິງໂຕຫູຕົກ ຫູຕົກ. ເອົາລູບ ລູບ ລູບ. ກວ້າງແທ້ກວ້າງວ່າເນາະ. ອັນນີ້ແມ່ນສວນອຸທະຍານຮົງເຕ້. ແລ້ວກໍມາທີ່ນີ້ດູອະໄລ? ພະລະອຸທະຍານ ເມື່ອວານເຮົາກໍໄດ້ດູແລ້ວ. ທີ່ນີ້ງ່າຍໆ ເຮົາດູສອງຢ່າງ. ໜຶ່ງ ສິງຕາກແບບ ສິງຕາກແບບ. ເມື່ອວານຕາວັນພູດແລ້ວ ບ້ານໃຄລວຍໄມ່ລວຍ ດູອະໄລ? ບ້ານຂອງເຂົາຕັ້ງສິງຕາກແບບເລີຍ ໃຊ່ໄໝ? ຕັ້ງໄວ້ດ້ານໜ້າບ້ານ. ມີຕັງ ໃຄຕັ້ງໄວ້ດ້ານໜ້າບ້ານ? ແມ່ມີຕັງ ຕັ້ງໄວ້ດ້ານໜ້າບ້ານ ໂດນຂະໂມຍໄປໝົດແລ້ວ ໃຊ່ໄໝ? ແລ້ວຢ່າງນັ້ນໂງ່ເລີຍຄັບ. ແຕ່ວ່າແມ່ມີຕັງ ຢາກໂຊຕົວເອງມີຕັງໜ້ອຍ. ໃຄໆກໍເໝືອນກັນເລີຍຄັບ. ທຳໄມຊື້ລົດທີ່ຍີ່ຫໍ້ດີໆ ອະ? ນີ້ຊື້ 50,000 ກໍມີ ຊື້ 300,000 ກໍມີ ໃຊ່ໄໝ? ໄມ່ເໝືອນກັນ ທຳໄມຊື້ລາຄາແພງໆ? ມື້ນີ້ມາກິນບຸບເຟ. ເອົານົມ. ເປັນຈັ່ງໃດພໍ່? ວາຊາບິ ວາຊາບະ. ໂອ້ ແຮງຂະໜາດ. ເປັນຫຍັງໂຕນີ້? ກ້ວເບິດເລີຍ. ຖ່າຍ ຖ່າຍ ດຽວຕ້ອງແກະເສື້ອນີ້ນະ. ແກະເບິດ ແກະອອກເບິດ. ເປັນແຜ່ນນ້ອຍໆ ແຜ່ນໃຫຍ່ໆບໍ່ມີບໍ່? ໂອເຄ ຖ້າຫາກວ່າເທີມີປວດເມື່ອຍມາກໆນະຄະ ປວດເມື່ອຍຂາຈັງ ດີທີ່ສຸດຄືໃຊ້ນ້ຳມັນເອົາກວດຂາໃຫ້ເທີໄປເຮັດເລີຍນະ. ນ້ຳມັນຈະໝົດເຊັດຄ່ະ ຈັກກະຍານເບີ 16 ນະຄະ ນ້ຳມັນຈະໝົດເຊັດຄ່ະ. ຂວດໜຶ່ງເທົ່າໃດລາຄາ? ແລ້ວຖ້ານ້ຳມັນເທົາໄອ້ຂວານ ເທົ່າໃດຄະ? ລາຄາເທົ່າໃດ? ລາຄາ 200 ໃຊ່ ແຕ່ກ່ອນກໍເຄີຍ 200 ຕອນນີ້ກໍ 200 ໄມ່ໄດ້ຂຶ້ນລາຄາຄ່ະ. ດຽວນີ້ຫຼຸດລົງແລ້ວ 100 ຢວນ. ອະໄລຄະ? ດຽວນີ້ຫຼຸດລົງແລ້ວ. ຍັງໄມ່ຫຼຸດເລີຍຄ່ະ. ນີ້ມາຮອດແລ້ວເດີ ກຳແພງເມືອງຈີນ ກຳແພງເມືອງຈີນ. ຖ່າຍທາງໃດເນາະ? ມາຮອດລະ ກຳແພງເມືອງຈີນ. ມັນເປັນຈັ່ງໃດກໍ ແມ່ບັດ ຢູ່ທອດຂອງເດີ. ນີ້ກຳລັງຊິພາກັນໄປຂຶ້ນກຳແພງເມືອງຈີນ. ກຳລັງພາກັນຊິໄປຂຶ້ນທ່ຽວຊົມກຳແພງເມືອງຈີນເດີ ນີ້ເດີ. ເອົາອີກວັນໜຶ່ງ ເອົາມາ ເອົາອີກວັນໜຶ່ງ. ເອົານ້ຳເທນີ້ໝົດ. ໂອ້ຍ ໂອ້ຍ ແນວບໍ່ອັດຝາເລີຍ. ອັນນີ້ມາພິຊິດ ມາພິຊິດກຳແພງເມືອງຈີນ ຢຽບຂັ້ນໄດຂຶ້ນມາຄວາມສູງສຸດຈອມພູ ຂັ້ນໄດ 1600 ຂັ້ນ. ອັນນີ້ແມ່ກໍພິຊິດໄດ້ ແມ່ກໍພິຊິດໄດ້. ເບິ່ງດູຄວາມສູງຂອງກຳແພງເມືອງຈີນ. ໄດ້ລະເດີ ແມ່ໄດ້ລະເດີ ມາລະແມ່. ກູດແມ່ໄດ້ລະເດີ ກູດເດີ. ໂອ້ຍ ມັນກໍບໍ່ເຫັນຫຼັງຄາເລີຍ ບອກວ່າຢູ່ຈະມາຮອດ ຈະໄປຢູ່ຈຳຫຼາຍ. ລຽນໂຕ ນີ້ ໂອ້ ໄດ້ຫຼຽນ ໄປເລີຍເດີ ຫຼຽນພິຊິດກຳແພງເມືອງຈີນ. ຂຶ້ນມາສຸດຍອດພູ ສຸດຍອດ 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 ສຸດຍອດເຂົາລະ. ເອົາພຸດ ເອົານີ້ໄປຖ່າຍພໍນີ້ພຸດ. ອັນນີ້ແມ່ນເສັ້ນທາງລົດໄຟສາຍຊີບີເຣຍ ຫຼືວ່າຈາກປັກກິ່ງໄປຫາໂຊວຽດ ໃຊ້ເວລາເດີນທາງ 15 ວັນຈຶ່ງໄປຮອດໄຊບີເຣຍ ດ້ວຍທາງລົດໄຟສາຍນີ້ ເປັນທາງລົດໄຟທີ່ຍາວທີ່ສຸດໃນໂລກ. ແລ້ວແຕ່ຄົນພູດ ດີຫຼືໄມ່ດີແລ້ວແຕ່ຄົນ ເພາະວ່າອາກາດມັນຮ້ອນ ເຂົ້າໃຈບໍ່? ໝີເຊຍເປັນສັດທີ່ສິລິມົງຄົນ ທີ່ສັກສິດນະຄັບ ໄມ່ເໝືອນກັນ ໄມ່ເຊື່ອ ພະຍາຍາມຢ່າລົບຫຼູ່ ໄມ່ງັນນະຄັບ ຈິງໆ ນະຄັບ ຢູ່ທີ່ເມືອງຈີນ ຄົນຈີນນະຄັບ ຄ່ອນຂ້າງນະຄັບ ນັບຖືນະຄັບ ຈາກ ໝີເຊຍນະຄັບ ຄົນຈີນນະຄັບ ຄ່ອນຂ້າງນະຄັບ ນັບຖືນະຄັບ ໝີເຊຍນະຄັບ. ອັນນີ້ມາຊົມກຳແພງເມືອງເກົ່າ ເອົາ ກົມສາສະໜາ ກົມສາສະໜາ ນີ້ແມ່ນກຳແພງເມືອງເກົ່າ ກຳແພງເມືອງເກົ່າ. ອັນນີ້ກຳລັງຊິເຂົ້າປະຕູກົມສາສະໜາ ເພື່ອໄປຢ້ຽມຊົມ ອັນ ປະຕູການຄັງ ປະຕູການຄັງທີ່ມີໂຕແປະເຊຍໃຫຍ່. ອັນນີ້ຄືເມືອງເກົ່າ. ກຳແພງເມືອງເກົ່າ. ມື້ນີ້ມາຊົມກຳແພງເມືອງເກົ່າ. ຫຼັງຄາໄມ່ຢາກຈະເລີນ ຈະເລີນນະ ມີປະ? ໄມ່ມີປະ? ໃຄຢາກມີລູກຄ້າເຂົ້າມາເຍີະໆ ຈະເລີນ ຈະເລີນເລີຍຄັບ ແລ້ວກໍເປີດຫຼັງຄາຂອງເຮົາເລີຍຄັບ ຢ່າເຈີໃນຄັບ ຕຶກແບບນີ້ ຢ່າມີຕຶກແບບນີ້ ກໍຄືດ້ານໜ້າບ້ານ ເໝືອນກັບທີ່ຕາວັນພູດງ່າຍໆ ດ້ານໜ້າມີພູເຂົາ ຂ້າງຫຼັງມີແມ່ນ້ຳເລີຍ ດ້ານໜ້າບ້ານຂອງເຮົາ ເຮົາເປັນສອງຊັ້ນ ເຂົາມີ 20 ສັດທີ່ສິລິມົງຄົນ ທີ່ສັກສິດນະຄັບ ໄວ້ທີ່ບ້ານ ໄວ້ທີ່ບ້ານ ອັນນັ້ນນະຄັບ ກໍຄືຊ່ວຍແກ້ຮວງຈຸ້ຍ ຄົນໄທ ຄົນລາວ ນິຍົມຕັ້ງພະເພື່ອໃຫ້ອະໄລ ໃຊ່ໄໝ? ໄມ່ງັນໄມ່ຕັ້ງກໍໄດ້ຫວາ ໃຊ່ໄໝ? ຕັ້ງເພື່ອຕັ້ງອະໄລ ເພື່ອໃຫ້ທີ່ບ້ານຂອງເຮົານະຄັບ ຈະໄດ້ດີຫວາ ໃຊ່ໄໝ? ມາເຖິງທີ່ປາກີ ທີ່ສັກສິດມາກໆເລີຍຄັບ ໃຊ່ໄໝ? ອັນນີ້ຜີເຊຍນະຄັບ. 其中民间白香是广泛流传的白香最多的，就是古代帝王的貔貅啊，这些。 ປະຊາຊົນທຳມະດາ ປະຊາຊົນທຳມະດາ ຕັ້ງອະໄລເຍີະທີ່ສຸດເລີຍຄັບ ທີ່ບອກແລ້ວ ສິງໂຕກິນເລີຍ ເຮົາຕັ້ງໄດ້ໄໝ? ໄມ່ໄດ້ ໄມ່ໄດ້ເລີຍຄັບ ຕັ້ງອະໄລ ຜີເຊຍ ຜີເຊຍ. 它首先叫辟邪，有镇宅求平安的功能。 ອັນນີ້ກຳລັງຊິໄປຊົມວັດໄລລາມະ ແຕ່ກ່ອນເປັນທີ່ຢູ່ຂອງອົງຊາຍສີ່ ຫຼັງຈາກທີ່ອົງຊາຍສີ່ໄປມັກສະໜົມ. ມາຢ້ຽມຊົມໂຮງງານໄຂ່ມຸກ. ແລ້ວເຮົາທຳແບຣນເຄື່ອງດື່ມຍັງໄມ່ໄດ້ນະຄະ ຢ່າງນ້ອຍນະຄະ ຕ້ອງລ້ຽງເຖິງປະມານ 7 ປີຂຶ້ນໄປນະຄະ ເຖິງຈະໃຊ້ໄດ້ນະຄະ. ແລ້ວເຮົາກໍເອົາໄຂ່ມຸກນ້ຳຈືດນະຄະ ເປີດແລ້ວກໍທຳແບຣນຂອງໄຂ່ມຸກກັບທາງຕົວເອງໃຊ້ໄມ່ໄດ້ນະຄະ ໃຊ່ໄໝຄະ? ເປັນໄຂ່ມຸກກ່ອງສີດຳນີ້ນະຄະ. ອັນນີ້ມາຊົມຮ້ານນ້ຳຊາ ຂີ້ເຕົ່າ ຊາເຕົ່າ ມັນຄືນ້ຳຊາເດ້. ແມ່ນ ນີ້ຄືຖະໜົນຄົນເດີນຢູ່ຕົວເມືອງປັກກິ່ງ. ບາງທີຂາດນ້ຳ. ອັນນີ້ກຳລັງລຽນຄິວ ລຽນຄິວ ເຊັກອິນ ຄັບ ຍິນດີຕ້ອນຮັບມາທ່ຽວປາກິ່ງອີກຮອບໜຶ່ງນະຄັບຜົມ. ນີ້ແມ່ນຕາວັນ ມີຄວາມສຸກກາຍສະບາຍໃຈຕະຫຼອດເວລາຢູ່ທີ່ປາກິ່ງຄັບ. ມື້ໃດໄປວຽງຈັນໄປຖາມຫາເດີ. ຄັບ ຂອບຄຸນທີ່ ກັບວຽງຈັນແລ້ວ ຂອບໃຈ. ຂອບໃຈຫຼາຍໆເດີ ຕາວັນເດີ ຂອບໃຈຫຼາຍໆ ໃຈທີ່ດີໆໃຫ້ແກ່ພວກເຮົາ. ທີ່ວ່າມີຄວາມສຸກ ມື້ນີ້ກໍດີໃຈ ແມ່ນບໍ່ເນາະ? ຫັ້ນນະ ສະນັ້ນກໍຂອບໃຈເນາະ ຖ້າວ່າຄອບຄົວເຮົາເກັບໃຫ້ ທັງພີ່ຕາວັນແດ່ ແລ້ວກະສຸຄຳແດ່ ແລ້ວກະຕຸ້ຍ ແລ້ວກະໂຊເຟີເນາະ.